ຂໍຈະເລີນສຸກຈະເລີນພອນ ສັດທາຍາດໂຍມ ຜູ້ໃຝ່ໃນສິນໃນທຳທັງຫຼາຍ. ວັນນີ້ອາດຕະມາພາບກໍໄດ້ມີໂອກາດມາທີ່ ສປປ ລາວ ມາທີ່ພະທາດອິງຮັງ ໂບລານສະຖານສັກສິດຄູ່ແຝດພະທາດພະນົມ ຕັ້ງຢູ່ທີ່ແຂວງສະຫວັນນະເຂດ ເປັນສະຖານທີ່ບັນຈຸພະບໍລົມມະສາລີລິກະທາດ ສຳຄັນທີ່ຊາວລາວ ແລະ ຊາວໄທຝັ່ງໂຂງ ໃຫ້ມີຄວາມເຄົາລົບນັບຖືຢ່າງສູງ. ປັດຈຸບັນພະທາດອິງຮັງ ເປັນປູຊະນີຍະສະຖານທີ່ສຳຄັນແຫ່ງໜຶ່ງໃນສະຫວັນນະເຂດ ຊຶ່ງຜູ້ມາເຢືອນນິຍົມກາບໄຫວ້ຂໍພອນ ແລະ ແກ້ບົນ ໂດຍມັກມີການຈຳກັດການແຕ່ງກາຍໃຫ້ສຸພາບ ຕ້ອງນຸ່ງສິ້ນສຳລັບສຸພາບສະຕີ. ຜູ້ໃດເຫັນແລ້ວ ກໍຂໍໃຫ້ປາສະຈາກທຸກໂສກໂລກໄພ ແລະ ອັນຕະລາຍໃດໆທຸກປະການ. ຂໍໃຫ້ຈະເລີນດ້ວຍອາຍຸ ວັນນະ ສຸຂະ ພະລະ ປະຕິພານ ທະນະສາດສົມບັດ ທຸກຜູ້ທຸກຄົນດ້ວຍເຖີດ. ສາທຸ. ຖ່າຍຮູບລວມໜ້າພາບ.